ປັນຄົນລາວທີ່ວ່າມາຮຽນ ກສນ ທີ່ໄທນີ້ນະ ໄດ້ຮັບວຸດຈິງໆໄໝ? ໄດ້ຮັບວຸດຈິງໃຊ່ໄໝ? ກໍຄືມີຄຳຖາມມາຫຼາຍໆຄຳຖາມເລີຍເນາະ ວ່າໄດ້ຮັບວຸດແທ້ບໍ່? ກໍຄືອັນນີ້ກໍຄືເປັນວຸດນັກສຶກສາໃບແລກໃນຊີວິດຂອງນຸດເລີຍ ກໍຄືໄດ້ຮັບແທ້ໆເນາະ. ອັນນີ້ກໍຄືເປັນວຸດນັກສຶກສາລະດັບປະຖົມ ເພາະວ່ານຸດຮຽນລະດັບປະຖົມມາ 2 ປີແລ້ວເນາະ. ສະບາຍດີທຸກຄົນ ສະຫວັດດີຄັບ ນະ ຂໍຕ້ອນຮັບທຸກທ່ານເຂົ້າສູ່ຊ່ອງບ່າວເມືອງຫຼວງ. ໂອເຄນະ ສຳລັບໃນຄລິບນີ້ນະ ກຸດເອງກໍບອກເລີຍວ່າເປັນຄັ້ງທຳອິດເລີຍ ແລ້ວກໍກຸດເອງຫາກໍເຄີຍຮູ້ວ່າຢູ່ທີ່ປະເທດໄທນະ ເພິ່ນມີສະຖານທີ່ການຮຽນທີ່ແບບວ່າຟຣີ ບໍ່ເສຍຄ່າໃຊ້ຈ່າຍໃຫ້ກັບຄົນຕ່າງຊາດເນາະ ກໍວ່າໄດ້ເນາະ ໂດຍສະເພາະວ່າແມ່ນຄົນລາວທີ່ວ່າໄດ້ມີໂອກາດເນາະ ໄປເຮັດວຽກຢູ່ທີ່ປະເທດໄທ ກໍສາມາດໄປຮຽນຢູ່ສະຖານທີ່ໂຮງຮຽນແຫ່ງນີ້ໄດ້ແບບຟຣີນັ້ນເອງເນາະ. ເຊິ່ງວ່າໂຮງຮຽນທີ່ກຸດຈະເວົ້າຕໍ່ຈາກນີ້ໄປນັ້ນກໍຄື ຫຼາຍໆທ່ານກໍຄົງຈະຮູ້ ຫາກວ່າຢູ່ປະເທດໄທເນາະ ກໍຄືເປັນໂຮງຮຽນ ຫຼືວ່າເປັນບ່ອນຮຽນທີ່ມີຊື່ວ່າ ກສນ ນັ້ນເອງເນາະ. ເຊິ່ງວ່າ ກສນ ນີ້ບອກເລີຍວ່າເປັນໜຶ່ງໃນສະຖານທີ່ການຮຽນໜັງສື ຫຼືວ່າເປັນຈຸດທີ່ວ່າເປີດໂອກາດເນາະ ເປີດໂອກາດໃຫ້ແກ່ຜູ້ທີ່ວ່າຕ້ອງການຢາກຈະໄປຮຽນໂດຍທີ່ບໍ່ມີທຶນຮອນ ຫຼືວ່າຜູ້ທີ່ບໍ່ມີທຶນໃນການຮ່ຳຮຽນສຶກສາ. ເຊິ່ງວ່າ ກສນ ນີ້ ເພິ່ນກະມີຕົວຫຍໍ້ທີ່ບອກມາວ່າ ເປັນການສຶກສານອກລະບົບ ແລະ ການສຶກສາຕາມອັດທະຍາໄສນັ້ນເອງເນາະ. ເບິ່ງແລ້ວກໍຮູ້ສຶກວ່າມີຄວາມເປັນກັນເອງຢູ່ໃນຕົວຢູ່ແລ້ວເນາະ. ເຊິ່ງຄລິບຕໍ່ຈາກນີ້ໄປເນາະ ກຸດຈະພາທຸກໆທ່ານເນາະ ໄດ້ໄປຟັງເປັນຄວາມຮູ້ສຶກຂອງຊາວລາວເນາະ ທີ່ວ່າໄດ້ມີໂອກາດໄປຮ່ຳຮຽນ ໄດ້ມີໂອກາດໄປເຮັດວຽກຢູ່ທີ່ປະເທດໄທ ແລ້ວກໍຖືໂອກາດນັ້ນເນາະ ໃນການຮຽນແດ່ ຫາເງິນໄປ ໃນການເຮັດວຽກໄປແດ່ ແລ້ວກໍຫາເງິນໄປນຳແດ່ ແລ້ວກໍສຶກສາຮ່ຳຮຽນຢູ່ທີ່ປະເທດໄທໄປພ້ອມ ຈົນໄດ້ຮັບໃບ ເອີ້ນວ່າເປັນໃບກຽດຕິຄຸນເນາະ ຢູ່ທີ່ ກສນ. ເຊິ່ງວ່າຄວາມເປັນມາກໍຄືລາວເອງກໍຢູ່ທີ່ປະເທດລາວກໍອາດຈະເຕີບໂຕຈາກຄອບຄົວທີ່ທຸກຍາກ ບໍ່ມີທຶນມີຮອນທີ່ຈະຮຽນຢູ່ທີ່ປະເທດລາວ ແຕ່ວ່າໄດ້ມີໂອກາດໄປເຮັດວຽກຢູ່ທີ່ປະເທດໄທ ກໍເລີຍອາໄສເຮັດວຽກໄປນຳແດ່ ແລ້ວກໍຮຽນໄປນຳແດ່ ຈົນສາມາດມີໃບວຸດທີ່ເປັນຂອງຕົວເອງເນາະ. ເຊິ່ງວ່າຄວາມຮູ້ສຶກ ຫຼືວ່າເລື່ອງລາວນັ້ນຈະເປັນແບບໃດ ໃນມື້ນີ້ກຸດກໍຈະພາທຸກໆທ່ານມາຕິດຕາມຮັບຊົມເນາະ ເປັນຄວາມຮູ້ສຶກຂອງຊາວລາວທີ່ວ່າມີໂອກາດໄປເຮັດວຽກຢູ່ທີ່ປະເທດໄທ ແລ້ວກໍຮ່ຳຮຽນສຶກສາຈົບ ກສນ ຢູ່ທີ່ປະເທດໄທ ເຊິ່ງວ່າຈະເປັນແບບໃດ ເຮົາໄປຮັບຟັງພ້ອມໆກັນເລີຍເນາະ. ສຳລັບທ່ານໃດທີ່ວ່າໄດ້ແວະເຂົ້າມາຕິດຕາມຮັບຊົມຊ່ອງຂອງກູດ ກໍຝາກກົດຕິດຕາມ ຫຼືວ່າກົດໄລກົດແຊເປັນກຳລັງໃຈໃຫ້ກູດແດ່ເດີ. ຢ່າລືມທີ່ຈະຄອມເມັນກັນເຂົ້າມາໄດ້ເນາະ. ດຽວເຮົາໄປຟັງຄວາມຮູ້ສຶກຂອງຊາວລາວເຮົາກັນເລີຍ ໄປເລີຍ. ເປັນຄົນລາວທີ່ວ່າມາຮຽນ ກສນ ທີ່ໄທນີ້ນະ ໄດ້ຮັບວຸດຈິງໆໄໝ? ໄດ້ຮັບວຸດຈິງໃຊ່ໄໝ? ກໍຄືມີຄຳຖາມມາຫຼາຍໆຄຳຖາມເລີຍເນາະ ວ່າໄດ້ຮັບວຸດແທ້ບໍ່? ກໍຄືອັນນີ້ກໍຄືເປັນວຸດນັກສຶກສາໃບແລກໃນຊີວິດຂອງນຸດເລີຍ ກໍຄືໄດ້ຮັບແທ້ໆເນາະ. ອັນນີ້ກໍຄືເປັນວຸດນັກສຶກສາລະດັບປະຖົມ ເພາະວ່ານຸດຮຽນລະດັບປະຖົມມາ 2 ປີແລ້ວເນາະ. ຕອນນີ້ກໍກຳລັງສຶກສາຢູ່ທີ່ລະດັບ ມ.ຕົ້ນເນາະ ກະອີກປີໜຶ່ງກໍຈະຈົບ. ອັນນີ້ກໍຄືຈະເປັນວຸດໃບແລກຂອງນຸດເລີຍໃນຊີວິດເລີຍ ເພາະວ່າບໍ່ເຄີຍມີອີ່ຫຼີ. ກໍຄືແບບຂອງໄທກໍຈະເປັນຈັ່ງຊີ້ເນາະທຸກຄົນ ແຕ່ວ່າຂອງລາວກໍບໍ່ຮູ້ວ່າເປັນຈັ່ງໃດ ເພາະວ່າໜູບໍ່ເຄີຍໄດ້ຮັບ ເພາະວ່າຕອນທີ່ຢູ່ທີ່ລາວນີ້ນະ ໜູກະບໍ່ມີໂອກາດໄດ້ຮຽນ ກໍຄືໝາຍເຖິງວ່າເປັນເສົາຫຼັກຂອງຄອບຄົວແດ່ ແລ້ວກະຕ້ອງເຮັດວຽກຊ່ວຍແມ່ເນາະ ຕ້ອງເກັບຜັກຫາໜໍ່ໄປຂາຍຊ່ວຍແມ່ ໝາຍເຖິງວ່າຕອນເດັກເນາະ ເພາະວ່າເຮົາເປັນຄົນທີ່ວ່າແບບຄ່ອນຂ້າງທີ່ຈະແບບຍາກຈົນວ່າຊັ້ນຊະ ກໍເລີຍບໍ່ມີເງິນຮຽນຫັ້ນນະ. ຢູ່ທີ່ລາວນີ້ກໍຄືຖ້າບໍ່ມີເງິນຮຽນກໍຄືບໍ່ໄດ້ຮຽນເລີຍເນາະ ແຕ່ວ່າໜູເຂົ້າມາສຶກສາໃນໄທນີ້ກໍຄືບໍ່ມີເງິນກໍຮຽນໄດ້ ເພາະວ່າລະບົບຂອງໂຮງຮຽນ ກສນ ນີ້ກໍຄືຮຽນຟຣີເນາະ ຮຽນຟຣີທຸກຊົນຊາດເລີຍ ຄົນລາວ ຄົນໄທກໍຮຽນຟຣີ. ຄົນໄທນີ້ຈິງໆອະ ຈິງໆຄືລະບົບຂອງ ກສນ ຄືເຂົາເປີດສິດໃຫ້ຄົນໄທຮຽນນັ້ນແຫຼະ ແຕ່ວ່າຄືຄົນໄທອະ ບາງທີກໍໄມ່ຄ່ອຍໄປຮຽນວ່າຊັ້ນຊະ ເພາະວ່າທີ່ນຸດໄປຮຽນນີ້ຄືຄົນໄທກໍມີ ແຕ່ວ່າມີໜ້ອຍ ສ່ວນຫຼາຍຈະເປັນຄົນລາວ ຄົນມຽນມາ ຄົນແບບຫຼາຍໆທີ່ຫັ້ນນະເນາະ ຄົນໄທກໍມີ ແຕ່ວ່າທີ່ນີ້ຄືເຂົາເປີດໃຫ້ຄົນໄທຮຽນ ລະຄົນໄທແບບບາງຄົນກໍອາດຈະຮຽນຈົບໄປແລ້ວ ບາງຄົນກໍບໍ່ຮຽນອີ່ຫຍັງຊີ້ນະ ກໍເລີຍມັນຍັງມີແບບສິດເຫຼືອອີ່ຫຍັງຊີ້ຊະ ວ່າຊັ້ນຊະເນາະ ຍັງມີອີ່ຫຍັງເຫຼືອ ກໍເຄີຍ ທາງໂຮງຮຽນເຂົາກໍເລີຍແບບໃຫ້ເຮົາ ໃຫ້ແບບໃຫ້ສິດມາໃຫ້ເຮົາໄດ້ໄປຮຽນວ່າຊັ້ນຊະ ເປີດໂອກາດໃຫ້ເນາະ ເປີດໂອກາດໃຫ້ກັບຄົນທີ່ວ່າ ດ້ອຍການສຶກສາ, ຄົນທີ່ແບບບໍ່ມີໂອກາດໄດ້ຮຽນ ກໍໄດ້ເຂົ້າໄປຮຽນໃນໂຮງຮຽນ ກສນ ນັ້ນກໍຄືແບບຮຽນຟຣີນັ້ນເອງເນາະ. ໜູກໍໄດ້ມີໂອກາດໄປຮຽນ ກໍຄືພໍໄປຮຽນແລ້ວເຮົາກໍມີຄວາມຮູ້ຫຼາຍຢ່າງເຂົ້າມາເລີຍ. ແຕ່ວ່າການຮຽນ ກສນ ນີ້ກໍຄືເຂົາຖາມວ່າຮຽນກ່ຽວກັບຫຍັງ ກໍຄືກ່ຽວກັບລະບົບພື້ນຖານ ລະດັບພື້ນຖານຂອງການສຶກສາຂອງທີ່ໄທວ່າຊັ້ນຊະ ກໍຄືລະດັບປະຖົມຈົນເຖິງລະດັບ ມ.ປາຍເນາະ. ກະລະດັບພື້ນຖານ ແຕ່ວ່າອາດຈະໃຊ້ເວລາຮຽນບໍ່ດົນ ແລ້ວກະເປັນຜູ້ໃຫຍ່ໄປຮຽນເນາະ ເປັນຜູ້ໃຫຍ່ຄົນທີ່ວ່າທຳງານແລ້ວໄປຮຽນ ຄົນທີ່ທຳງານແລ້ວກໍໄປຮຽນ ຢາກໄດ້ແບບວຸດ ຫຼືວ່າຢາກໄດ້ແບບປະສົບການເພີ່ມ ຫຼັກໆເລີຍກໍຄືຢາກໄດ້ວຸດຫັ້ນແຫຼະເນາະ ກະເພາະວ່າມັນສາມາດເອົາໄປຕໍ່ຍອດໄດ້ຫັ້ນນະ. ກໍຄືມື້ນີ້ໜູກໍຮູ້ສຶກວ່າດີໃຈຫຼາຍເນາະ ທີ່ວ່າໄດ້ຮັບວຸດ ໄດ້ມີວຸດເປັນຂອງຕົວເອງ ກໍຄືເປັນບັນໄດຂັ້ນແລກຂອງເຮົານັ້ນເອງ. ກໍຄືທຸກຄົນກໍຈະຕ້ອງມີວຸດໃບນີ້ເປັນໃບແລກ ເປັນໃບແລກຂອງຕົວເອງຢູ່ແລ້ວເນາະ. ມື້ນີ້ໜູກໍມີລະເດີ ມີວຸດເປັນຂອງຕົວເອງແລ້ວເນາະ. ກໍຄືດີໃຈຫຼາຍ ດີໃຈຫຼາຍ ເພາະວ່າປະເທດໄທເປັນປະເທດທີ່ເປີດໂອກາດເນາະ ເປັນປະເທດທີ່ວ່າເປີດໃຫ້ກັບທຸກຄົນ ເປີດໂອກາດໃຫ້ກັບທຸກຄົນ ແລ້ວກະຫຼັກໆເລີຍຄືເປີດໂອກາດໃຫ້ກັບຄົນລາວເນາະ. ຄົນລາວເຂົ້າມານີ້ຄົນໄທແບບໜ້າຮັກ ໜ້າຮັກອີ່ຫຼີ ກໍຄືຕ້ອນຮັບດີເລີຍ ເປັນຄົນທີ່ແບບໜ້າຮັກມາກໆ ຕ້ອນຮັບຄົນລາວແບບດີເນາະ. ກໍຄືມື້ນີ້ກໍໜູກໍຢາກມາຂອບຄຸນ ຂອບໃຈເດີ ຂອບໃຈປະເທດໄທຫຼາຍໆ ທີ່ວ່າເຮັດໃຫ້ນຸດໄດ້ມີວຸດການສຶກສາເປັນຂອງຕົວເອງແລ້ວເນາະ. ກໍປະມານນີ້ເນາະທຸກຄົນ. ກະສຳລັບຜູ້ໃດທີ່ວ່າຂ້ອງໃຈວ່າຄົນລາວມາຮຽນນີ້ໄດ້ວຸດແທ້ບໍ່ ກໍຄືໄດ້ແທ້ເດີ ອັນນີ້ກໍຄືໄດ້ແທ້. ມີຊື່ຂອງນຸດຢູ່ໃນນີ້ເລີຍ. ຈິງໆນີ້ມັນຈະມີແບບ ມັນຈະມີອີກໃບໜຶ່ງ ອັນນັ້ນກໍຄືຈະເປັນແບບ ບໍ່ຮູ້ວ່າວຸດຄືກັນ ອັນນັ້ນໜ້າຈະເປັນວຸດແຫຼະ ເປັນຄະແນນ ເປັນເກຣດອີ່ຫຍັງຂອງເຮົານີ້ແຫຼະ ເພາະວ່າເພື່ອເຮົາຈະເອົາໄປຕໍ່ໃນແບບຂັ້ນລະດັບຕໍ່ໄປປະມານນັ້ນເນາະ. ອັນນີ້ກໍຄືແບບເປັນຫຼັກຖານການຢືນຢັນວ່າເຮົາໄດ້ຮຽນຈົບລະບົບຂອງ ກສນ ລະດັບປະຖົມລະເດີ. ຕອນນີ້ໜູກະກຳລັງສຶກສາຕໍ່ໄປເນາະທຸກຄົນ. ກະມື້ນີ້ໜູກະມາປະມານນີ້ເນາະ ກະຂໍໂຕໄປກ່ອນເດີ ສະບາຍດີ. ນີ້ທຸກຄົນ ກໍຖືວ່າເປັນເລື່ອງລາວດີໆເນາະ ກ່ຽວກັບຄວາມຮູ້ສຶກຂອງສາວລາວ ເຊິ່ງວ່າຄືນ້ອງສາວນຸດນັ້ນເອງນະ. ເຊິ່ງວ່າຕາມທີ່ກູດເບິ່ງກໍຄຸ້ນໜ້າຄຸ້ນຕາເພິ່ນຢູ່ ໜ້າຈະເປັນຢູທູບເບີທາງລາວທີ່ວ່າໄດ້ໄປມີໂອກາດໄປເຮັດວຽກຢູ່ທີ່ປະເທດໄທ ແລ້ວກໍສຶກສາຮຽນເນາະ ຈົນຈົບ ກສນ ແລ້ວກໍມີວຸດໃຫ້ກັບຕົນເອງ. ອັນນີ້ກໍລ້ວນແລ້ວເປັນເລື່ອງລາວປະທັບໃຈເນາະ ທີ່ວ່າລາວໄດ້ເລົ່າໃຫ້ເຮົາໄດ້ຮັບຮູ້ ໂດຍສະເພາະຄົນລາວເຮົາເອງໄດ້ຮັບຮູ້ໄປນຳກັນວ່າ ຢູ່ທີ່ປະເທດໄທເນຍ ຄືສຳລັບໃຜທີ່ວ່າອາດຈະ ກູດເຊື່ອວ່າອາດຈະມີຫຼາຍໆຄົນເນາະ ທີ່ວ່າເວົ້າເລື່ອງການສຶກສານີ້ ອາດຈະຍັງບໍ່ທັນໄດ້ຮ່ຳຮຽນການສຶກສາຈັ່ງຊີ້ເນາະ. ບາງຄົນກະຄືແບບນ້ອງນຸດເພິ່ນເວົ້າເມື່ອກີ້ເນາະວ່າ ຕອນຢູ່ທີ່ບ້ານເນາະ ກໍດ້ວຍຄວາມທີ່ວ່າເປັນເສົາຫຼັກຂອງຄອບຄົວຈັ່ງຊີ້ເນາະ ກະອາດຈະຕ້ອງຫາວຽກຫາເງິນກ່ອນເນາະ ການຮຽນກໍຕ້ອງເອົາໄວ້ທີຫຼັງເນາະ ເພາະເວົ້າເລື່ອງປາກທ້ອງເດ້ຈັ່ງຊີ້ເນາະ. ຢູ່ລາວລາວກໍອາດຈະບໍ່ໄດ້ມີໂອກາດໃນການຮ່ຳຮຽນສຶກສາຢູ່ທີ່ລາວ ແລ້ວກໍບໍ່ໄດ້ມີໃບປະກາສະນີຍະບັດຈັ່ງຊີ້ນະເນາະ. ແຕ່ວ່າພໍມີໂອກາດໄດ້ມາເຮັດວຽກຢູ່ທີ່ປະເທດໄທເນາະ ເຮັດວຽກຢູ່ປະເທດໄທ ກໍອາໄສໃນການເຮັດວຽກໄປນຳແດ່ ແລ້ວກໍໄປຮຽນນຳແດ່ ເພື່ອຢ່າງໜ້ອຍໃຫ້ຕົວເອງໄດ້ມີວຸດ ແລ້ວກໍເພື່ອຈະໄດ້ເອົາວຸດເນຍໄປຕໍ່ຮຽນໃນລະດັບອື່ນໆໄດ້ ຍົກລະດັບຄວາມຮູ້ຂອງຕົວເອງ. ເຊິ່ງກູດຟັງແລ້ວກໍຮູ້ສຶກວ່າ ເອີຍ ຢູ່ທີ່ປະເທດໄທເນາະ ນອກຈາກການທີ່ວ່າເພິ່ນຈະເປີດໂອກາດໃຫ້ຄົນລາວເຮົາທີ່ວ່າໄປເຮັດວຽກຢູ່ທີ່ປະເທດໄທແລ້ວ ຍັງຄົງມີການເປີດໂອກາດໃຫ້ແກ່ຄົນລາວເຮົາໄດ້ມີໂອກາດໃນການສຶກສາຮຽນຟຣີ. ທັງໆທີ່ ກສນ ເພິ່ນເວົ້າເມື່ອກີ້ ກໍສ່ວນໃຫຍ່ກໍເພິ່ນກໍຈະເຮັດອອກມາເພື່ອສະເພາະຄົນໄທໂດຍສະເພາະເນາະ. ແຕ່ວ່າທີນີ້ອາດຈະດ້ວຍລະບົບການສຶກສາຂອງປະເທດໄທເນາະ ຫຼືວ່າອີກຢ່າງໜຶ່ງເນາະ ບ້ານເມືອງຂອງໄທກໍອາດຈະເວົ້າເລື່ອງເສດຖະກິດຕ່າງໆ ມັນກໍອາດຈະ ຜູ້ຄົນກໍອາດຈະມີຢູ່ມີກິນແລ້ວແຫຼະເນາະ. ພໍມີຢູ່ມີກິນແລ້ວກໍບາງຄົນກໍອາດຈະບໍ່ໄດ້ມາຮຽນໃນສາຍ ກສນ ນີ້ເລີຍເນາະ. ເພາະວ່າ ກສນ ນີ້ ຄັນຊິວ່າແລ້ວກໍຖືວ່າຢູ່ໃນໂຮງຮຽນໃນທີ່ວ່າເປີດໂອກາດນະ ໃຫ້ສະເພາະຜູ້ທີ່ອາດຈະບໍ່ມີທຶນຮອນຫຼາຍເນາະ ບໍ່ໄດ້ຮັບການສຶກສາ ຫຼືຜູ້ໃຫຍ່ກໍແລ້ວແຕ່ເນາະ ຜູ້ໃຫຍ່ທີ່ວ່າອາດຈະບໍ່ໄດ້ເຄີຍຮຽນມາແຕ່ສະໄໝຕອນຍັງນ້ອຍ ມາເຮັດວຽກແລ້ວຕ້ອງການຢາກຈະມາເພີ່ມວຸດທິໃຫ້ຕົວເອງເນາະ ຢາກໃຫ້ມາຮຽນມີຄວາມຮູ້ຊີ້ ກໍມາຮຽນຢູ່ທີ່ ກສນ ເຊິ່ງວ່າ ກສນ ກໍມີໃນລະດັບມັດທະຍົມ ປະຖົມ ມັດທະຍົມໄປຈັ່ງຊີ້ເນາະ. ເຊິ່ງວ່າລະດັບປະຖົມສຶກສານີ້ ກູບໍ່ແນ່ໃຈວ່າ ກສນ ລະດັບປະຖົມສຶກສານີ້ມັນຢູ່ໃນລະດັບໃດ ຄັນຖ້າທຽບໃສ່ການສຶກສາຂອງລາວເນາະ. ສ່ວນ ກສນ ໃນລະດັບມັດທະຍົມສຶກສາຕອນຕົ້ນນີ້ກໍຊິປະມານໃດ ຕອນປາຍກໍຊິປະມານໃດ ນີ້ກໍ ເຊິ່ງຝາກທຸກໆທ່ານເນາະ ກໍຄອມເມັນກັນເຂົ້າມາໄດ້ເນາະ. ແຕ່ຕາມບາງຂໍ້ມູນເພິ່ນກໍບອກວ່າ ສຳລັບການສຶກສາຕາມອັດທະຍາໄສເນີ້ຍ ຄັນຊິເວົ້າແລ້ວກໍຄືເປັນການສຶກສາທີ່ວ່າຮຽນຮູ້ຈາກຊີວິດປະຈຳວັນເນາະ ເຊັ່ນວ່າອາດຈະເປັນການອົບຮົມ ຫຼືວ່າກ່ຽວກັບເລື່ອງວິຊາອາຊີບໂດຍສະເພາະເນາະ ການອ່ານໜັງສືໃນຫ້ອງສະໝຸດປະຊາຊົນ ຫຼືວ່າການຮຽນຮູ້ຈາກກິດຈະກຳຂອງຊຸມຊົນຈັ່ງຊີ້ເນາະ ການຝຶກອາຊີບ ແລ້ວກໍມີການຝຶກພັດທະນາການທັກສະຂອງຊີວິດນັ້ນເອງນະ. ອັນນີ້ຈຸດປະສົງເນາະ ໂດຍສະເພາະກໍແມ່ນການສຶກສາຂອງທາງ ກສນ ຈຸດປະສົງກໍຄືການສຶກສານອກລະບົບເນາະ ນັ້ນເອງນະ ທຸກໆທ່ານເນາະ. ນີ້ແຫຼະກໍຖືວ່າເປັນໜຶ່ງໃນຄວາມຮູ້ດີໆເນາະ ເປັນອີກໜຶ່ງຄວາມຮູ້ໃໝ່ໆເລີຍລະ ທີ່ໃຫ້ເຮົາໄດ້ຮູ້ກ່ຽວກັບລະບົບການສຶກສາຂອງທີ່ປະເທດໄທ ທີ່ມີການເປີດໂອກາດໃຫ້ກັບຄົນລາວເຮົາ ຫຼືວ່າຄົນຕ່າງຊາດເນາະ. ຄືເມື່ອກີ້ເພິ່ນໄດ້ເວົ້າວ່າ ກໍຈະມີທາງລາວແດ່ ມີທາງພະມ້າແດ່ ອີ່ຫຍັງຕ່າງໆຊີ້ເນາະ ຜູ້ທີ່ຢາກໄປຮຽນປະເທດໄທ ເພິ່ນກໍພ້ອມຮັບເອົາເຂົ້າມາຮ່ຳຮຽນສຶກສາ ເຊິ່ງມັນເປັນສິ່ງທີ່ດີຫຼາຍສຳລັບແຮງງານລາວເຮົາໄດ໋ເນາະ ຜູ້ໃດທີ່ວ່າຕ້ອງການຢາກຈະໄປເພີ່ມວຸດໃຫ້ກັບຕົວເອງຈັ່ງຊີ້ນະເນາະ ກໍຖືວ່າເປັນສິ່ງທີ່ດີຫຼາຍເນາະ. ອັນນີ້ກໍຕ້ອງຂໍຊົມເຊີຍ ຊົມເຊີຍແທ້ໆເນາະ. ໂອເຄ ສຳລັບໃນຄລິບນີ້ກໍຖືວ່າຈົບລົງເທົ່ານີ້ນະ ຂໍຂອບໃຈ ຂໍຂອບຄຸນທຸກທ່ານນະຄັບ ທີ່ໄດ້ແວະເຂົ້າມາຕິດຕາມຮັບຊົມຊ່ອງຂອງຜົມນະຄັບ. ຫາກວ່າທ່ານໃດມີຂໍ້ມູນເພີ່ມເຕີມກໍຝາກຄອມເມັນກັນເຂົ້າມາໄດ້ນະຮະ. ສຳລັບວັນນີ້ກໍຕ້ອງຂໍລາໄປກ່ອນ ສະບາຍດີ ສະຫວັດດີຄັບ.